መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት ምን እሊ እንዴ አትሌኮ፣ እግል ዮም ምሴት ዱሉይ ለሀለ አክባር እግል እቀድምኩም ቱ። አክባር ለቀድም እግልኩም ዐብዱ ዑስማን አና። ሰልፍ ለዐበይ ርእስ ለአክባር። አቡነ ጴጥሮስ ዐቃቤ መንበር ቤት ክስታን ኦርቶዶክስ ተዋህዶ ኤርትርያ እብ መናሰበት በዓል ፋዘጋ ወዐዝ ቀደማ። ውዛረት ካርጅየት ኤርትርያ ቀር አፍሪቅያ ሐቆ 30 ሰነት ምን አያ እስክ አያ እበ ልብል ርእስ ሸሬሕ አፍገረት። ዮም 1 ወርሕ 5 እድንያይት አምዕል ሸቃለ እብ ደረጀት ወጠን እግል 30 ኢነታ ዲብ መዲነት አስመረ ሐረት ኮንፈደራልየት ሸቃለ ኤርትርያ እብ ንያረት ተዐየደት። ሕኩመት ጅምሁርየት ዲሞቅራጥየት ኮንጎ ክልኦት አቅሊም እዋን ክርዓት ተዐለነት። እዳረት ርኢስ ባይደን ቅብለት ኩርያ ጨቀጥ ለወደ ዐግል ኤተነት። ሕኩመት ሩስያ ሰማን ውቁላም ሰብ ሰልጠት እትሓድ አውሮፓ ዲብ ስጅል ጸሊም አቴት ክም ህሌት ሸርሐት። ዲብ ተፋሲሉ እግል ንትዐዴ። አቡነ ጴጥሮስ ዐቃቤ መንበር ቤት ክስታን ኦርቶዶክስ ተዋህዶ ኤርትራ እብ መናሰበት በዓል ፋዘጋ ወዐዝ ቀደማ። አቡነ ጴጥሮስ እት ልእኮቱ፣ እግል መዳፈዐት ገሽለት ኮሮና ቫይረስ እበ ፈግረ መምሬሕ ሰነት ወዝያድ ዲበ ፈግር ለዐለ ቀራር በጢር እንዴ ከፋ፣ አብያት ክስታን ምን ትትከሰተ አሰናይኩም ቤለው። ገብእ ለሀላ ሐል ገሽለት ኮሮና ቫይረስ ሸነከት በህለት ክምሰል ኢኮን እንዴ ሐበረ አቡነ ጴጥሮስ፣ እሊ ሕማም እሊ ምን ዐለም እስክ ስርት፣ ዲበ አብያት ክስታን ልግባእ ወምኑ በረ ለገብእ ተጀሜዕ እግል ርሕነ ወዓኢላትነ እንዴ እንቤ፣ ዲብ ፈዓልያትለ ፈግረ መምሬሕ ውዛረት ዓፍየት ወቅዱስ ሲናዶስ እንዴ ታብዐነ፣ መትደጋግ እግል ነአተላሌ ተሐሰበ። አቡነ ጴጥሮስ እንዴ አትላ፣ ቅዱስ ሲናዶስ እበ ቡተ ሰልጠት፣ ቃኑን ወመምሬሕ ቤት ክስታን እንዴ ታብዐ፣ ሓምሳይ ፔትርያርክ እግል ሐሽም መዳሊት ወዴ ክም ሀለ ሐበረ። እት ደንጎበ ሄኒ ረቢ ሰላም እግል አብጽሐና እንዴ ወዴና ውሕደትና እግል ነአስብት ትምኔቱ እንዴ ሸርሐ፣ ሙእምኒን ሰዋልፍ ዐቂደቶም እንዴ ሐፍዘው፣ ለሐመው እግል ልግንሖ፣ ለዐርቀው እግል ልልብሶ፣ እብ ዓመት ለአለቡ ዲብ ካፍሎ በዓል ፋዘጋ ሕበር ፈርሐት እግል ለዓይዶ አትፋቀዳ። ውዛረት ካርጅየት ኤርትርያ ቀር አፍሪቅያ ሐቆ 30 ሰነት ምን አያ እስክ አያ እበ ልብል አርእስ ዲብ ዮም 30 ወሬሕ 4 ሰነት 2021 ሸሬሕ አፍገረት ከህሌት። ውዛረት ካርጅየት ዲብ ሸርሐ እትለን ሐድ 30 ሰነት ዲብ ቀር አፍሪቅያ ስዱድ ለዐለ ሰእየት ለልህይብ አብካት ለኢራቴዕ ዝክርያት ክምሰልቱ እንዴ ሐበረት፣ ለእበ አብካት እብ መናሰበት ዳይመት ወዐማር እግል ዋሌ፣ ድወል ወሽዑብ ቀር አፍሪቃ ዲበ ብጉሳም ለዐለው ናይ ሕበር መዓወነት ወመሰዳዳይ ሄራር ዝክርያት ክምሰል ህለ እግሎም ሸርሐት። ኢራቴዕ ድንያይ ዐገል፣ ምስል ብዕድ ናይ መንጠቀት ወጅዋ ጋራት ዐገል ዲብ ቀር አፍሪቃ ሰብቦ ለሀላ ደማር ወለ ከስረዩ አብካት፣ እብ ተፋሲል ወደሊል ለልሸራሕ ተጃርብ ክምሰልቱ እንዴ ሐበረ ለሸሬሕ፣ አወላይ መስኡልየት ናይ ታሴሕ ሄኒ ናይ ድወል እብ በንበን ወጃሜዕ ሰበት ቱ፣ እምበል መተአታታይ ካርጅ ሐዲስ ናይ መንጠቀት ኤታን እግል ልዳሌ ክምሰል ለአትሐዜ አተንበሀት። ውዛረት ካርጅየት ዲብ ሸርሐ፣ እዳረት ባይደን ዲብ ቀር አፍሪቃ ለለህለ ተፍኪር ምን ቀራራት ወስታቲ ብዕድ በረ ለለአትሐዜ ታሴሕ እግል ቲዴ ላኬት። እድንያይት አምዕል ሸቃላ ኤርትርያ እብ ንያረት ተዐየደት። ተፋሲል ለከበር ምን ሰሐፊ ስሌማን ዑስማን ዐቤ። ሄለል ማዮ፣ እድንያይት አምዕል ሸቃላ እብ ደረጀት ወጠን እግል 30 ኢነተ ዲብ መዲነት አስመረ ሐረት ኮንፌደራልየት ሸቃላ ኤርትርያ፣ 70 አንፋር ለጅነት ተንፊዝየት ወመጅልስ መርከዝ ኮንፌደራልየት ሸቃላ ኤርትርያ፣ ወካይል መአሰሳት ዲበ ሐድረወ ዓደት ሽቁል፣ እት ገማል ዐማር እበ ትብል ሰቅራት እብ ነያረት ተዓየደት። አሚን ዓም ኮንፌደራልየት ሸቃላ ኤርትርያ ሰይድ ተኸስተ ባይረ እተ አስመዐያ ከሊመት፣ ኤርትርይን ሸቃላ ዲብ መደት ግድለ ስላሕ እግል ሕርየት፣ እብ ሜርሐት ጀብሀት ሸዕብየት ዲብ አራዲ ኤርትርያ ሕሩር ዲብ ለትፈናተያ ድወል ለነብሮ ኤርትርይን ለዐዩዳ ክምሰል ዐለው እንዴ ዘክራ፣ ናይ ዮም ዓመት ዒድ እብ ደረጀት ዓለም፣ ደማር፣ ኢመትሳዋይ እቅትሳድ እጅትማዕየት ወፈነ ወድ አዳም ሰብብ ለሀላ ኮቪድ 19 ለአተላለ ዲበ ሀላ እተ ኢነት ትትዓየድ ክምሰል ህሌት ሸርሐ። ሕኩመት ወሸዕብ ኤርትርያ ምስዳር መዳፍዐት ሻፍገት ምን ነስአው፣ እት ደሐን ዓፍየት መዋጥኒን ዶር ዐቢ ክምሰል ቀደመት ወትቀድም ክም ህሌት አብርሃ። ሕኩመት ምን አምዕል ሕርየት እብ ሐዮት እቅትሳድ እንደ አንበታ፣ ዲብ ዐማር ለተዐዳ ደረጀት ለጌሰ በርናምጅ ሰርግል ክምሰል ጸንሐት ወህሌት እንደ ሐበራ፣ ዲብ ጠወሮት ብንየት ተሕትየት ወመቅደረት አዳም ለትገብእ ክስአት ረአስማል አህምየት ሰበት በ፣ እግል አከዶታ፣ መሕበር ሸቃላ ዲብ ሰርገላ ዶሩ እብ ተጃርብ ለተአከደ ክምቱ ሸርሐ። አሰይድ ተኸስተ ደንጎባ፣ ኮንፈደራልየት ሸቃለ ኤርትርያ ዲብ ሳልሳይት ደርበት መርከዝ ተእሂል ምህነት ሸቃለ ባጽዕ ዝያድ 150 ሸቃላይ እብ ሸሃደት ክምሰል አድረሰ፣ አዜመ ናይ ለትፈናተ መአሰሳት ሸቃለ እብ ሰቡዕ ምህነት ለአደርስ ክምሰል ሀለ እንዴ ሐበረ፣ ሸቃለ ለሰርገለው ወራታት ሸትል እብ ስታት ለገይስ ወአተላላይ ለቡ እግል ልግበእ ትፋነ። ኮንፈደራልየት ሸቃለ ኤርትርያ እብ መናሰበት ሄለል ማዮ እድንያይት አምዕል ሸቃለ እበ ነዘመተ ሳምን በርናምጅ ገማል፣ መምርሕ ወሽሩጣት መዳፍዐት ኮሮና ቫይረስ ዲብ ሕሳብ እንዴ አተ፣ ዲብ ኩላ ወጠን መደት ትስዕ ምዕል ወራታት መትበራዕ ደም ወአዳለዮት ሕፈር ሸትል ወኬዋ ነዳፈት ገብእ ክምሰል አስመነ ልትአመር። እድንያይት አምዕል ሸቃለ እብ ደረጀት ዓለም እግል 131ይት ኢነታ ተዓየደት። እት መዲነት ደቀምሐረ ዮም ሐተ ወርሕ ሐምስ እብ መናሰበት አምዕል ሸቃለ ኤሪትርያ እብ መአሰሳት ለዳለ ኬዋ ሰርገላ። መሽተረከት ለኬዋ ምን ርኤስ ጀነራል ሚልስ ሒለት ከርሀበት፣ እዳረት መዲነት፣ ጀዋዛት ወጅንስያት ወባንከት ተጃረት ለአመጸው 150 ሸቃለ ዲብ ገብኦ፣ ዲበ ሐደቀ ሾሀዳ ወራሽ ሸቂር ወአስነዮት ሰርገለው። ምን መሽተረካት ለኬዋ ሰይድ ዐንዶም ዘሚካኤል ዲበ ሐደቀ ሾሀዳ ለትገብእ ኬዋ ራይሐት ደሚር ለተህይብ፣ ወእብ ጀህት ብዕደት ሄኒ እለ አምዕል ሸቃላ ሐቆም እግል ለአክዶ ለሐልፈው ግድላ ለተትፋቅድ አምዕል ሰበት ተ፣ እብ ንያረት ክምሰል ለአዩደ ሸርሐ። እት ምዴርየት ዐዲ ኳላ እዳረት ደዋይሕ ቤት ገብርኤል ሸዐብ እንዴ ነዘመ ወራታት ሕፍዘት ማይ ወትርበት ሰርግል ክም ሀላ ወኪል ኤሬና ምነ አካን ሐበራ። ዲባ ሸቆል ሸዐብ ቀደም ከረም ፍርያት ትርበት እብ ውሒዝ እግል ኢልትገሌ ሸቅየት አክረት ለከምክም ሸቆል ሕበር ወደ ክም ሀላ ሸርሐ። እሊ ክእነ ዲብ እንቱ ስካን ሞሳዳ መቅደረቶም ወነሐሮም እንዴ አትመቃርሀው ዲብ ዐዶም ለተአቴ ገበይ ለአሰኑ ክም ሀለው ተአመራ። ለስካን ለገበይ ቀደም እላ ዲብ ሐረከት መካይን ግምጪት ክምሰል ዐለት ወዲብ ናይ እጅትማዕየት ወእቅትሳድ ወራታቶም እደት ወደ ክምሰል ጸንሐት እንዴ ሐበረው፣ ቀደም ከረም ለነስአዋ ምስዳር አስነዮት እስክ እላ ሰኒ ትሰርገል ክም ህሌት ሐበረው። እት ደንጎባ በዐል መቅደረት ዐማር ብቅል ዲበ ምዴርየት ዐዲ ኳላ ሰይድ ፍስሃየ ክፍሌ፣ ሸዐብ ክም አተላላይ ናይ ለአክል ሰነት ለወድዮ ወራታት ሕፍዘት ማይ ወትርበት ምስል መትአንባት ከረም ስካን ለለትሐዘ መዳሊት እግል ሊደው ፋና። ሐቆ እለ መትዐደይት አክባር ካርጅ። ሕኩመት ዲሞቅራጥየት ጅምሁርየት ኮንጎ፣ አረይ ደግሽ ወህጁማት ገብእ እታ ጸንሐ አቅሊም ኢታሪን ወቅብለት ኪቩ እዋን ክርዶን ዐለነት። ርኢሰ ፊሊክስ ዮም ሐተ ወርሕ ሐምስ ዲበ አፍገረዩ ሸሬሕ፣ ዲበ ዲብ እንክር ምፍጋር ጸሓይ ዲሞቅራጥየት ጅምሁርየት ኮንጎ ገብእ ለሀላ አቅሊም መሻክል አምን ምስዳር ሻፍገት እንዴ ነሰት፣ እግል ልስከብ ለአዋጃ ክምሰል ቀረረ አትአመረ። ሕኩመት ዲሞቅራጥየት ጅምሁርየት ኮንጎ፣ እብ አሳስ ለአዋጅ ለልትነሰእ ምስዳራት ለትከስስ ሐብሬ ምንመ ይሀበት፣ ሐምለት ዕስክርየት እግል ልግባእ ክምሰል ቀድር ለባካት ምን ቅሩብ ለደሉ መሐልሊን ሸርሕ ሀለው። ምን መአንባት ናይ እላ ሰነት እላ፣ ሱልሓም ዲብ ምፍጋር ጸሓይ ዲሞቅራጥየት ጅምሁርየት ኮንጎ ባወደው ህጁማት ወፈናታይ እስል ለሰበቡ ደግሽ ምን ልውሕድ 300 ነፈር ክምሰል ቀተለው ተቃሪር ለሐብር። እባ ዲብ ድባዕ ለትከሰተ ወአርዛቅ ጠቢዐት እቡ ርዙቅ ክምሰልቱ ለልትሀደግ እንክር ምፍጋር ጸሓይ ናይለ ዐድ፣ ለትፈናተ ቅያስ ወሒለት ክምሰል ቦም ለሸርሐው ዝያድ 122 ለትፈናተው ሰልሓም ክምሰል ህለው ተቃሪር ዲብ ለሐብሮ፣ ሙብዝሑ ምና ዲብ እሊ ወክድ እሊ ዲብ ባካት ጀረ ለሀላ ፈን ወድ አዳም እብ ADF ለልትአመር ሐሽም ሰሉሕ ኡጋንዳ ለጀረ ክምሰልቱ ለትሀደገ ሀላ። ዴሽ ሕኩመት ምን ሰነት 2019 እንደ አንባታ ድድላ ዲብ ባካት ለለተሐረኮ ሱልሓም ፊራሮ ዕስክርየት ምንመ አትበገሰ፣ እስክ እላ ክምሰል ኢተዐወተ ተቃሪር ዲብ ለሐብሮ፣ እለ አዜ እግል ልትበገስ ለቀድር ፊራሮ ዕስክርየት እግል ደዓያት ዲፕሎማስየት እግል ልግባእ ክምሰል ቀድር ፈረህቶም ሸርሖ። እዳረት ርኢስ ባይደን ቅብለት ኩርያ ለሀላ እግል በርናምጃት ነወዊ እግል ተአብጥር ጨቀጥ እግል ልክለቅ ለቀድር ዐግል ሐዲስ ክምሰል ኤተነት ዮም ሐተ ወርሕ ሐምስ ዲበ አፍገረዩ ሸሬሕ አትአመረ። ለዐግል ሐዲስ ዲብ ቀደም እላ ለዐለ ዝያድ ወሬሕ ተቅይም እንዴ ገብአ ክምሰል ፈግረ እንዴ ሐበረት እዳረት ባይደን፣ ቀደም እለ ለዐለ እዳረት ዋሽንግተን ምነ ትናፈዕ እቡ ክምሰል ልትፈንተ ሸርሐት። ምስል ቅብለት ኩርያ ለገብእ ጅህድ ዲፕሎማስየት እግል ለአተላሌ ምንመ ገብእ፣ ዲብ ውፋቅ እግል ልትባጸሕ ቅብለት ኩርያ ለባቱ በርናምጅ ነወዊ እግል ተአብጥር ወክድ ለተህይብ ካላት እስትራተጅየት ክፋል ናይለ ዐግል ሐዲስ ክምሰልታ እግል ህድግ ዲብሎማሲ ፈቱሕ ክምሰልቱ ወፍገሪቱ እግል ትትረከብ ምኑ ምስዳር እግል ትትነሳእ ክምሰልቱ ለእዳረት እብ ተውሳክ አፍሀመት። እዳረት ርኢስ ባይደን ዐገል ሐዲስ ዲብ ቅድየት ቅብለት ኩርያ ክምሰል ኤተነት ተሐብር ለህሌት፣ ርኢስ ግብለት ኩርያ ሙን ጃይ ኢን ዲብ ክፈለት ናይ እሊ ዋሬሕ ጎና ዲበ ዋሽንግተን ዝያረት እግል ሊዴ ዲባ እብ ሸቅል ስቱት ለሀላ ክምሰልቱ ተአመረ። ርኢስ ሙን ጃይ ኢን ፍንጌ አሜሪካ ወቅብለት ኩርያ ለትበገሰት ምናተ ለገብአ ፍሬ ክምሰል ኢትረከበ ምኑ፣ ወራታት ዲብሎማስየት እግል ለሐሶሰ ዲበ ለአተቅድር ንቃጥ እንዴ ረከዘ፣ ምስል ርኢስ ባይደን እግል ህደግ ክምሰልቱ ዔማታት አክባር ሸርሐ ሀለያ። ሕኩመት ሩስያ፣ ሰማን ውቁላም ሰብ ሰልጣት እትሓድ ኦሮባ ዲብ ስጅል ጸሊም ክምሰል አቴት አትአመረት ከህሌት። ለምስዳር በሊስ ለእትሓድ ኦሮባ፣ ዲብ ሰብ ሰልጣት ሩስያ ናይ ኪደት ሕቁቅ ወድ አዳም ወብዕድ ሻክዋት እንደ ቀደመት፣ ነሶ ለጸንሐት መንዕ ክምሰልቱ ውዛረት ካርጅየት ሩስያ ማሌ ዮም 30 ወሬሕ 4 ሐበረት። ለመንዕ ለሰብ ሰልጣት እትሓድ ኦሮባ ዲብ ሩስያ እግል ኢሊጊሶ ወምስል ውላድ ሩስያ ናይ ተጃረት ወዲብሎማስየት ወራታት እግል ኢሊደው ለትመንዕ ክምሰልታ ተሐብር። እትሓድ ኦሮባ ለእብ ሩስያ ለትቀረረ መንዕ ዕላቀት ክልኢተን ለጀሀት ለለአከ ክምሰልቱ እንደ ሸርሐ ሰቀቶ። እትሓድ ኦሮባ ወሩስያ ዲብ ሕድ ለነስኦ ለህለው ምስዳራት መሻክል ዲብሎማስየት እግል ልኬልም ክምሰል ቀድር መሐልሊን ስያሰት ሸርሖ ህለው። እግል ዮም ምሴት ዱሉይ ለዐለ አክባር ትግረይት እትለ ታምም ሀላ፣ ምስል ለተለ በርናምጃት ተለቪዝዮን ኤረትርያ ምሴት ኬር ወበርከት።